ଆଜ୍ଞା ନମସ୍କାର, ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ ପଲସଦା ଗାଁର ଲକ୍ଷ୍ମୀନାରାୟଣ କୁସୁମ ଇ ଗୀତକେ ଲେଖିଛନ୍, ଇ ଗୀତକେ ଗାଇଛନ୍ ବେବି ଆଉ ଲକ୍ଷ୍ମୀନାରାୟଣ କୁସୁମ। ଇ ଗୀତକେ ସଙ୍ଗୀତରେ ସଜେଇଛେ ମୁଇଁ ନିଜେ, ଝାରୁପଡ଼ା ଗାଁର ବ୍ରହ୍ମାନନ୍ଦ ଭୋଇ। ବାଦ୍ୟଯନ୍ତ୍ରରେ ସହଯୋଗ କରିଛନ୍ କାହ୍ନା, ପ୍ରମୋଦ ଆଉ ରୋଶନ। ମୁଇଁ ଆଶା କରୁଛେ ଇ ଗୀତଟା ଆପଣମାନଙ୍କୁ ବହୁତ ଭଲ ଲାଗ୍ଲା। ଦର୍ପଣ ଦେଖି ସର୍ କରୁଥିବୁ ମତେ ମତେ ମତେ
गेल करी बाहर ठूल नाती लाड़ गेल करी बाहर ठूल नाती जीवन सारा झूलौती मी तोते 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 तोर पपी पड़ी जीबा कुआरी बयस तोर किल किल जीबा तुही गाले जे भेतोर पपी पड़ी जीबा दर्पण देखी सर करूती मते मते मते